ငိတ်ခုနှစ်ထွေအငိတ်ကဒါကြောင့်မလို့နောက်ကကျမဆိုင်တော့ဖွဲ့နေဒီလိုဖန်တီးအောင်ရှင်။ကဲဟုတ်ပြီဗျာ။သွားကြည့်ရအောင်။ခုမှစေတဝင်ပေါ်ချလာခဲ့ပြီ။ဟာဆက်လုံးလဝရီရတဲ့ဒီမှလေးအများချစ်တဲ့အလားဆုံးဧကရီကဟန်တဖုံဆိုဟန်တမျိုးနဲ့ပြည်သူအသေးဆွဲဆွဲနေတော့ကဲအဲ့တော့ကျမကအငိတ်ကမှာဆိုတော့ဟိုဘက်ကပတ်မကြီးတွေကိုအခြေတည်ပြီးပတ်မချက်တရားဆိုတော့နံပါတ်1ဒီလိုကကြရအောင်ရှင်ကြည့်အောင်ဟုတ်ဟဲ့ပတ်မချက်တရားနေရကောင်းဝဲဆုံးသွားပတ်မချက်တရားနေရကောင်းဝဲဆုံးသွားစမှုမမတူစရာမရှုပ်ထွေးအောင်အရှုပ်ခလေးလုံးကတချို့ကဘိမ်မောင်းနဲ့လေကင်းကိုမကွဲဘူးရှင်။ဒါကြောင့်နံပါတ်3ထွေက3ထွေမြောက်ကကဲလေကင်းတန်ဒီလိုကြားပြီရှင်။အေးယာဟာယာ3ထွေမြောက်နော်။ဟာဟေးယာလေကင်းတန်ချာနီးမြုပ်ဆုံးကလေကင်းတန်ချာနီးမြုပ်ဆုံးဟုတ်ဒီတစ်ခါလေးတွေမြောက်ကလေးတွေမြောက်အငိတ်မာကတလိုင်းကလည်းပါတာကိုအငိတ်ရဲ့တလိုင်းကဲနံပါတ်လေးအတန်တလိုင်းတန်ခအေးအေးဒီလိုနားပေးမယ်ရှင်ကောင်းပြီဗျာမော်ဒလိုင်းကဲအဲ့တော့ဒီငါတွေမြောက်အတန်ကအေးသွားပြီအေးတာပေါ့အတန်ကအေးတော့အလူတကာကြီးကဟာဦးချစ်ဖွဲဒေါက်ချုံထွေးအလူတကာကြီးဦးချစ်ဖွဲဟေးအလူမကြီးဒေါက်ချင်ချုံထွေးတွေအလူတော်မှာဟာဟောဟောတောင်နာစီကဒိုးဘတ်ဒိုးဘတ်တန်ကြာပြီရှင်ဒိုးဘတ်တန်ဖုံးလာမယ်ဒိုးဘတ်တန်ဘယ်နဲ့ကရပါပြီ
ने लाइन पे पारे वो बागा है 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 ताका नारी नारी भी था चार पालू मासलोशी प्योगा मपाये मया बू बेबी मनो अरे ठाचा प्यो बामा अलू ना अलू मामिया पीटी पिया प्यो दिया ना अरे प्यो ठाचा मो हो अलू लगा जी उच्च वह है अलू माजी डॉक हैं छोटे रो अलू मा प्यो ही ने डिलो अलू ले ठहर में शे अलू ले ठहर जा तो ये बाबा सोडे बाबा सोडे अलू रे माले शिविर मिविर ते मिंगलायुगा मिंचा खाईनो सारे शिविर ब्यो मारो अन्ना कुछ है मैं टीलो ब्यो जी का रो कहाँ कहाँ न्या तो ये तक बियों अरे दुगा ने मखाओ ब्यो ली ने तो कौन है न्यू बियां लो के राजा ब्यो तो म्यो टीलो अदान्चे में फिर ब्यो दम ब्यो दम सुधु न्या न्या अलूरी माले शिविर में ब्यो दम मिंगा इंचा खाईनो काले टीलो ดาบยาดากเมนตมี้คนน่ะถุยอัญญ์เมนตมี้คนน่ะถุยเปียวออกมาบ่